ଧୋତି ଗୋ। ବାବା। ତମର ମନକେ ଗଲା ତ ଧନ? ବିଲକୁଲ ନାଇଁ ଯିବାର ତାଲି ଥିଲା। କାନ୍ତା କରି ପାଦ ହେଲା ଯେ ଜୁହାର ନାଇଁ କରେ ବୋଲେ ସବେ। ଶୁଣ ତ। କାଁ ହେଇଥିଲା? ମୋର କହିବାର କଥାଟା ଶୁଣ ଆଗ। କୁହ ତ। ହେନା ଗୋ। ହଁ। ହେ ଗୁੜ ହେନ୍ତା ହେଇଥିଲେ କିଏ ହେଲେ ଗୁଟେ ଅଣ୍ଟା ଗୁଚୁଆର କାଣା କରବାର ସେ ଜୁହାର ନାଇଁ କରେ। ଇଟା ଗୁଟେ ସମ୍ଭବ କା? କାଲି ଯେ ମୋର ବହେନଟା ବିହା ହେଇକରି ଆଇଛେ। ହଏ। ତାର ବକେ କେନ୍ତା ପାଶୁ ଯାଇକରି ତା ଜୁହାର କରିଛେ ଜାନିଛ? ଭିଡିଓ ଅଛେ ବା, ଆମେ ଦେଖିଛୁ। ଦେଖିଛ? ହଏ, ବୋଇଲେ ମୁଇଁ କାଁ ଭାବୁଛେଁ କି ତାକର ଗୁੜ ପୁକ ପୁକା ବାହାରୁଥିଲା କାଏଁ ସେ ଟିକେ ଇଏ ହେଲେ ଅସ୍କଟାଲେ ବୋଲଛେଁ। ଇ ରାମଙ୍କର ପାଦରେ ପୁକ ବାହାରୁଥିଲେ? ହେନ୍ତା କାଁ ଲେଖା ଲାଗୁଛ? ବୋଇଲେ ପୁକରା ହେଇଥିଲା ବୋଲୁଛ। ହେନ୍ତା କାଁ ସେ? କାଏଁ? ହଏ। ଯେ ପାଦକେ ବ୍ରହ୍ମା ବିଷ୍ଣୁ ଶିବ ନାଇଁ ପାଇ ପାରବା। ହଏ। ଆର୍ ସେ ପାଦକେ ଯୁଗ ଯୁଗ ଧରିକି ତପସ୍ୟା କରୁଥିଲେ। ଇ ପାଦକେ ପାଇମୁ କାଁ ବୋଲି, ଆର୍ ସେ ପାଦକେ ପୁକରା ହେଇଥିଲା ବୋଲୁଛ ତମେ। ଏନା ଗୋ ଶୁନ ତ। କାଏଁ? ହେନ୍ତା ହେଇଥିବା ବୋଲି ତ କେହି ନାଇଁ ପାଇଲେ, ଲୁକେଇ କରି ରଖିଥିଲେ ଗୋ। ହେନ୍ତା ନାଇଁ ଗୋ ଦିଦି। ଆର୍ ଶୁନ ତ। ବୋଇଲେ କେନ୍ତା କି ପୁକରା ହେଲା ବୋଲୁଛ? ହଏ, ମୁଇଁ କହୁଛେଁ ଏଇଟା କେନ୍ତା କରି ପୁକରା ହେଲା। ହଁ। ଇ ଯେ ରାମ, ସୀତା, ଲକ୍ଷ୍ମଣ ଯେ ଚାଲି ଯାଉଥିଲେ। ହଁ। ହେଁ? ସେ ରାମଙ୍କ ଗୁଡ଼େ କେନ୍ତା କରି ସେ କଣ୍ଟାଟା ଲାଗଲା ଗୋ, ତାଙ୍କର ଗୁଟେ ପୁକରା ହେଇଥିଲା। ଓ, କଣ୍ଟାଟେ ଢୁକିଥିଲା। ହଏ, ସେଟା କେନ୍ତା ସେ କଣ୍ଟାଟା କିଏ ଆର୍ କାଁ କରି ଢୁକିଥିଲା, କେନ୍ତା ହେଲା ସେ ଲକ୍ଷ୍ମଣ ସୀତା ଦିଏ କେନ୍ତା ନାଇଁ ଢୁକଲା, ତା ନେ କେନ୍ତା ଢୁକଲା, ହେଟା ଟିକେ କହ ତ। ଇ ହବ ବାବୁ, ଇ ଜଙ୍ଗଲକେ ଯିବୁ ଯେ କଣ୍ଟା ନାଇଁ ଢୁକବାର କାଁ, ହେନେ ସୁନା ରୂପା ମାନେ କୁଡ଼ବାର୍ ଢୁକବା। କେନା ଗୋ? ହଏ ଗୋ, କହ। ନାଇଁ, ତମରଟା ଶ୍ରୀମୁଖ। ହଏ। ଆମରଟା ଥୁତନା। ହେଇଥିବା ଗୋ। ଆର୍ ତମରଟା ଦିଲ, ଆମରଟା ତରଭୁଜ। ନାଇଁ ଗୋ ମାମୁ। ଏ ପିଲା। ଇଏ ପଚାର ପଚାର ତିନିଟା ହେବା ବୋ। ହଉ। ହଁ? ହଉ ପଛେ। ଆମେ ବାଲା ଗୋଟେ ଛାଡୁ ନାଇଁ। ହଁ, ଛାଡ଼ି ବସିବି। ହଁ। ଆଗ ଡେରି ଦେବ, ଅଧା ଘଣ୍ଟା ତ ସୁତ ବି ନାଇଁ। ଧୋତି ଗୋ। ବାବୁ। ସେ କଣ୍ଟା କିଏ ବୋଲୁଛ? ହେଟା ତ ପଚରାଉଛେଁ। ହେଟା ବେଲ କଣ୍ଟାଟେ ଢୁକି ଗଲା ଗୋ, ଜଙ୍ଗଲକେ ଯାଇଥିଲେ ଯେ। ନାଇଁ ହେଇପାରେ, ହେନ୍ତି କରି କେନ୍ତି ହେବା, ସେ ବେଲ କଣ୍ଟା କାଁ କରି ଢୁକଲା? ସେ ଲକ୍ଷ୍ମଣ ସୀତା ହେଇଥିବା। ନାଇଁ ଗୋ, ସେ ଲକ୍ଷ୍ମଣ ଥିଲେ, ସୀତା ଥିଲେ, ତାକର ନେ କେନ୍ତା ନାଇଁ ଢୁକଲା, ଆଉ ସେ ରାମଙ୍କ ନେ କେନ୍ତା ଢୁକିଥିଲା, ସେଟା କହେବ ବୋଇଲେ ଯେତେ ହେବା ପିଲା, ନାଇଁ ହେଲେ ମୁଇଁ ନାଇଁ ଛାଡ଼ତି। ବୋଇଲେ ସେ କଣ୍ଟାଟା କିଏ ଯେ ଇଟା ବତାଲେ ଯେ ତମକୁ? ହଏ ଗୋ। ମୁଇଁ ସିଧା କହିଦେମି ଯେ ସେ କୁଲକା କଣ୍ଟା ଢୁକିଥିଲା। କହ ପିଲା ଏନ୍ତା କରି। ଏ ଦେଖ ନ। ହଏ। ସେଟା ଖେତ ଭିତରେ ଭିତରେ ଯାଉଥିଲେ କି ନାଇଁ? ନାଇଁ ଗୋ ପିଲା। କୁଲକା କଣ୍ଟା ଢୁକି ଯାଇଥିଲା। ନାଇଁ, ନାଇଁ, ଏନ୍ତା ନାଇଁ ହୁଏ। ନାଇଁ ଜାନି ବୋଇଲେ କହିଦିଅ ଯେ ମୁଇଁ ଛାଡ଼ିଦେମି ହେଲେ। ହେନ୍ତା। ହଏ। ବାବୁ, ଯୁଦ୍ଧକେ ଯିବାର ସର ଲେପି ଗଲା ବେଲେ ନାଇଁ ହେଇପାରେ। ହଏ ତ। ଲଢ଼େଇ କର। ପାରଙ୍ଗା ତା ପାରଙ୍ଗା, ନାଇଁ ପାରଲେ? ନାଇଁ ପାରଙ୍ଗା, ଯେନ୍ତା ସେନ୍ତା କି ଗେବରାଙ୍ଗା। ଗେବରାଙ୍ଗା, ଆର୍ କାଁ କରମା? ହଏ ତ। ଏ ପିଲା, ଯଦି ଯେଟା ନାଇଁ ଜାନି ବେଲେ, ହଏ ତ। ଯେନ୍ତା ସେନ୍ତା କି ହେଲେ ଗେବରେଇ ଗୁବରେଇ ହଁ ତ। ଉଠତେ କି ବସେ ଦେମା ବଲ। ହଁ, ଯେନ୍ତା କରିଲେ ଭୁର୍ତାବ କାଁ ଦେଖୁ ତ କାଁ। ଆଁ? ଭୁର୍ତ ତ କେନ୍ତା ଭୁର୍ତା। ଆମେ ସତେ ନିଜର ଦୁତି ବୋଲୁଥିଲା ବୋ, ଦେଖଲା ବେଲେ ତ କେଡ଼େ କଥା ମାନେ। ମୁଇଁ ବି ନିଜରଟା ଅଲଗାଟା କେହି ନୁହେଁ। ଆମର ଦୁତି ଏତେ ଟାଇମ ନାଇଁ, ଆମର ଅସୁବିଧା ବିପଦ କେନ୍ତା ପଡୁଛି ଦୁତି ଯୋଗୁ। ସେନୁ ସଫଲଟା ଆନିଦେବ, କି ସେନୁ ତରଭୁଜ ଟିକେ, ସେନୁ ମିଠା କି ଗୁଲାବ ଜାମୁନ କି ଲଲିପପ, ସେନୁ ଯାଏସୁଁ ତେଲ। ଆନି ଦେଇକରି ଆଇଥିଲି ଯେ ଜାନି ନାଇଁ ପାରଲ, ଖାଇଲ ତ ଆଇଲ ଯେନ୍ତା, ଦେଲ ଯେ। ଦୁତି ଗୋ, ବାବା। ତମର କାନ ପାରିକିରି ଶୁଣୁଥ, ତମର ହେ କଣ୍ଟା କିଏ ଏବେ ଗୁଟ ଗୁଟ କରି ବୁଝାଇ ବୁଝାଇ କରି କହି ଦଉଛେ ଧର। ଏ ପିଲା ପାରଲି ଆର୍ ତମେ କହ। ଶୁଣ ତ। କହ ତ। ନାଇଁ, ନାଇଁ, ସୁପାର ବୋଲେ ତମର ନାକେ ତେଲ ଦିଅ, କାନେ ଶୁଣିଲେ ଜାନବ। ହଁ। ହଁ। ହଏ। ମତେ କରିଦେଛୁ ଗୋ ପାଗୁଲା। ହଏ ଗୋ। ମତେ କରିଦେଛୁ ଗୋ ପଗୁଲା ରେ ଗୋ ପୋ। ଏ ନବ ଛଏଲା ରେ ଗୋ ପୋ, ନବ ଛଏଲା। ଦୁତି ଗୋ, ମତେ ଗୁପାଗୁଲା କରିଦେବାର ଚେଷ୍ଟା କରୁଛ। ନାଇଁ ଗୋ, ସିଧା ସିଧା ପଚରେଇଛେଁ ମୁଇଁ। ମୁଇଁ ଗଲା ଗୁପାଗୁଲା ହେଇ ତୋର ସାଙ୍ଗେ। ହେଇଥିବ। ହେଇଗଲା, ହେଇଯିବ ବାବୁ, କେନ୍ତା କଥା ମାନେ ପଚାର ଦେଖୁଛୁ କାଁ? ପୁରା ଦିମାଗ ଖରାପ, ମୋର ମୁଣ୍ଡ ଫ୍ୟୁଜ ହେଇଗଲାନ। ହଏ ତ। ପିଣ୍ଡକେ ଦେଖିଲେ କିଏ କହିପାରବା ଏଇଟା ଜାନିଥିବା ବୋଲି କରି? ନାଇଁ, ପୁରାଣକେ ଦେଖିଲେ ଟିକେ ଜଣା ପଡୁଛି। ହଁ। ପୁରାଣକେ ଦେଖିଲେ ଜାନିଥିବେ କିଛି କିଛି ବଲେ। ମୁଇଁ ଜାଣମା ବୋଲା କେହି ନାଇଁ। ଏଇ ନାଇଁ ଜାଣମା। ମତେ କରିଦେଛୁ ଗୋପାଗୁଲା, ମତେ କରିଦେଛୁ ଗୋପଗୁଲା ରେ ଗୋପ। ନବ ଛଏଲା ରେ ଗୋପ, ନବ ଛଏଲା। ଚୂଳ ଚୂଳ ସେ କଣ୍ଟା ରହିଲା, ଚୂଳ ଚୂଳ ସେ କଣ୍ଟା ରହିଲା ରେ ଗୋପ। ନବ ଛଏଲା ରେ ଗୋପ, ନବ ଛଏଲା ରେ ଗୋପ, ନବ ଛଏଲା। ଏ ସହସ୍ର ବର୍ଷ ତପସ୍ୟାରେ ଥିଲେ ରତ, ତପସ୍ୟାରେ ଥିଲେ ରତ। ସାକ୍ଷୀ ଏ ସହସ୍ର ବର୍ଷ ତପସ୍ୟାରେ ଥିଲେ ରତ, ତପସ୍ୟାରେ ଥିଲେ ରତ। ତଥାପି ସେ ପାଦ ନ ପାଇଲେ, ତଥାପି ସେ ପାଦ ନ ପାଇଲେ ରେ ଗୋପ, ନବ ଛଏଲା ରେ ଗୋପ, ନବ ଛଏଲା। ଆଗ ଜ୍ୟୋତି। ହଏ ଗୋ। 60 ସହସ୍ର ବର୍ଷ ହଏ। ତପସ୍ୟାରେ ରତ ଥିଲେ। କିଏ ଗୋ? କିଏ ତପସ୍ୟା କରୁଥିଲେ ଜାନିଛ କାଁ? କିଏ ଗୋ? ବ୍ରହ୍ମା ବିଚାର କରୁଥିଲେ ଯେ ଏଇ ପାଦକେ ମୁଇଁ ପାଇପାରିବି କାଁ ବୋଇଲେ। ହେନ୍ତା କାଁ? 60 ସହସ୍ର ବର୍ଷ ଯାକ ତପସ୍ୟା କରି। ହଏ। 60 ସହସ୍ର ବର୍ଷ ବୋଇଲେ ହେଟା କେତେ ହୋ? ଏ ପାଦକେ ଯେତେ ଚେଷ୍ଟା କରି ପାଦକେ ନାଇଁ ପାଇଲେ ସେ। ହେନ୍ତା କାଁ? ରାମଙ୍କର ପାଦକେ ନାଇଁ ପାଇ ପାରିଲେ। ହେନ୍ତା। ସେ ବ୍ରହ୍ମା ବିଚାର କଲେ, ଯେତେବେଳେ ନାଇଁ ପାଇଲେ ପାଦକେ କେନ୍ତା କଲେ ଜାନିଛ? ହଏ ଗୋ। କହି ଦଉଛେଁ ଜ୍ୟୋତି ଗୋ, ତମେ ଇହାଦେ ଶୁନୁଥ କାନ ପାରି କରି ଗୁଟ ଗୁଟ କରି। ଶୁନୁଛେଁ ଗୋ। ଯେ ଇ ରାମ ଭଗବାନ ପାଦକେ ତ ମୁଇଁ ନାଇଁ ପାଇ ପାରିଲି। ହଏ। ମୁଇଁ କେନ୍ତା କରିକରି ପାଦକେ ପାଇମି ବୋଇଲେ। ହେନ୍ତା କାଁ? ହଏ। ଆର୍ ସେମାନେ ତ ପିତା ସତ ପାଳନ କରବାକେ ଯିବେ ତ। ହଏ। ପିତୃ ସତ୍ୟ ଯେତେବେଳେ ପାଳନ କରି ଯିବେ, ହଏ। ମୁଇଁ କେନ୍ତା କରିଥିମି ଜାନିଛ ବୋଇଲେ, ଆର୍ କାଁ କଲେ ଜାନିଛ? ହଏ। ଆଗ ବ୍ରହ୍ମା ବିଚାରିଲେ ମନ। ପଞ୍ଚବଟୀ ଯିବେ ରାମ, ପଞ୍ଚବଟୀ ଯିବେ ରାମ। ବ୍ରହ୍ମା ବିଚାରିଲେ ମନ, ପଞ୍ଚବଟୀ ଯିବେ ରାମ, ପଞ୍ଚବଟୀ ଯିବେ ରାମ। ବନେ କଣ୍ଟା ରୂପେ ପଡ଼ିଥିବି, ବନେ କଣ୍ଟା ରୂପେ ପଡ଼ିଥିବି ରେ ଗୋପ, ନବ ଛଏଲା ରେ ଗୋପ, ନବ ଛଏଲା ରେ ଗୋପ, ନବ ଛଏଲା। ଜ୍ୟୋତି ଗୋ, ବ୍ରହ୍ମା ତାଙ୍କର ମନ ବିଚାର କଲେ। ହଏ। ରାମ ଭଗବାନ ତ ସେଇ ପଞ୍ଚବଟୀ ବନକେ ତ ଯିବେ। ହଏ। ମୁଇଁ ସେନେ କଣ୍ଟା ରୂପରେ ଥିବି। ହଁ। ଆର୍ ରାମଙ୍କର ପାଦ ଯେନ୍ତା ହେଲେ ବି ଛୁଇଁମି ବୋଇଲେ। ହେନ୍ତା। ଆର୍ ଯାଇକି ପଞ୍ଚବଟୀ ବନେ ଯେତେବେଳେ ଥିଲେ, ସେ ସମୟରେ କାଁ ହେଲା ଜାନିଛ? କାଁ ହେଲା ଗୋ? ଆଗ ପଞ୍ଚବଟୀ ଗଲେ ରାମ, କଣ୍ଟା ଗଳିଲା ଚରଣ, କଣ୍ଟା ଗଳିଲା ଚରଣ। ପଞ୍ଚବଟୀ ଗଲେ ରାମ, କଣ୍ଟା ଗଳିଲା ଚରଣ, କଣ୍ଟା ଗଳିଲା ଚରଣ। ସେ ସମୟରେ ରାମ ଭଗବାନ କାଁ ବୋଲୁଛନ୍? କାଁ ବୋଇଲେ ଗୋ? ସେ କଣ୍ଟା ଯେତେବେଳେ ପାଦରେ ଢୁକିଗଲା, ସେ ସମୟରେ କାଁ? ହାଁ? ଗୋ ମା, ଚଲ୍ ପରା ଗୋ ବୋଇଲେ। ସେ ସମୟରେ ରାମ କାଁ ବୋଲୁଛନ୍ ସେ କଣ୍ଟାକେ ଜାନିଛ? କାଁ ବୋଇଲେ ଗୋ? କଣ୍ଟା ଫେର କଥା କହୁଥାଏ ହେତେବେଲେ। ହେନ୍ତା କାଁ? ହଁ। ଏ ମାଇ, କଥା କୁହା କଣ୍ଟା ବି ଅଛନ୍। ହଁ। ହେନ୍ତା ରେ କହ, କାଁ କହୁଥିଲା ଯେ? ଆରେ କିଏ ରେ କଣ୍ଟା ଶୁଣ, ବେଗେ ତୁ ବାହାର ହୁଅ, ବେଗେ ତୁ ବାହାର ହୁଅ। କିଏ ରେ କଣ୍ଟା ତୁହି, ବେଗେ ତୁଇ କେଡ଼େ ବଡ଼ ସାହସରେ ମୋର ଗୁଡ଼େ ଢୁକି ଆଇଲୁ? ହେନ୍ତା କାଁ? ତୁଇ ଯିଏ ବି ହଅ, ମୋର ଗୁଡ଼ରୁ ଯେତେ ଶୀଘ୍ର ପାରିବୁ ବାହାରି ଯା। ହେନ୍ତା କାଁ? ଯେତେବେଳେ ହେନ୍ତା ବୋଇଲେ, ହଏ। ସେ ସମୟରେ କଣ୍ଟା କାଁ ବୋଲୁଛେ? କାଁ ବୋଇଲା ଗୋ? କାଁ ବୋଇଲା ଗୋ? ମୁଇଁ ନାଇଁ ବାହାରେ ହରି। ହେନ୍ତା କାଁ? ମୁଇଁ ତମକୁ ଯୁଗ ଯୁଗ ଧରି ତପସ୍ୟା କରୁଥିଲି, ନାଇଁ ପାଇ ପାରୁଥିଲି। ହେଲେ ମୋର ବୁଦ୍ଧି ବଳରେ ଆଜି ତୁମର ପାହାକେ ପାଇଛେଁ ହରି। ସତେ କାଁ? ମୁଇଁ ମୋଟେ ନାଇଁ ବାହାରେ। ହେନ୍ତା ବୋଇଲେ। ବୋଇଲେ। କଣ୍ଟା ରୂପରେ ସେଟା କିଏ ବୋଲୁଥିଲା? କିଏ? ସେ କଣ୍ଟାଟା ହଉଛନ୍ ବ୍ରହ୍ମା। ହେନ୍ତା କାଁ? ହଁ। ସ୍ୱୟଂ ଭଗବାନ। ହଁ, ସେ ବ୍ରହ୍ମା କଣ୍ଟା ରୂପରେ ସେ ଭଗବାନଙ୍କ ପାଦ ପାଇଥିଲେ। ହେନ୍ତା କାଁ? ହଁ, ଆଉ ମୋଟେ ନାଇଁ ବାହାରେ ଯେତେବେଳେ ବୋଇଲେ, ସେଇ ସମୟରେ ରାମ ଭଗବାନ କାଁ କଲେ ତାହା ଜାଣିଛ? କାଁ କଲେ ଗୋ? ହେ ବେଦବର ବ୍ରହ୍ମା, ତୁମେ ଯେତେବେଳେ ଯେନ୍ ଜାଗାରେ ବି ଯେନ୍ ସ୍ମରଣ କରବ, ମୁଇଁ ସେଇ ଜାଗାରେ ତୁମର ଉପସ୍ଥିତ ହେବି। ସତେ କାଁ? ହଁ? ଆର୍ ମୋର୍ ଗୋଡ଼ରୁ ବାହାରି ଯାଅ ଯେ। ହେନ୍ତା। ସେଇ ସମୟରେ ଭଗବାନ ବୈକୁଣ୍ଠକୁ ଗଲେ, ଆର୍ ସେ ନାରଦ ବି ଗଲେ, ସତେ। ବ୍ରହ୍ମା ବି ଗଲେ। ସତେ। ତୋର ମନକେ ଗଲେ ତ? ଶୁଣ ତ ପିଲା। ହେଁ? ମତେ ତଥାପି ହେଲେ ଖୁଟ ଖୁଟ ଲାଗୁଛେ ଗୋ। ଖୁଟ ଖୁଟ ଲାଗୁଛେ? ହଏ ପିଲା। ଏ ବାବୁ, ଦୁତିକେ ପରେ ଖୁଟ ଖୁଟ ଲାଗୁଛେ ପରେ। ଶୁଣ ତ। ଇହାଦେ ମୁଇଁ ଆର୍ ନାଇଁ ଛାଡ଼େ ପିଲା, ମତେ ବାଧି ଗଲାନ ଇହାଦେ। ହେଁ? ମୁଇଁ ସତେ ମୋର ନିଜର ଦୁତି ବୋଲି ଭାବିଥିଲି। ହେଲେ ମୁଇଁ ଆର୍ ନିଜର ଦୁତି ବୋଲି ଆର୍ ନାଇଁ ଦେଖେନ। ନାଇଁ ଦେଖଲେ, ନାଇଁ ଦେଖ। ହେଁ? ତୁଇ ବି ଗୁଟେ ଛାଡ଼ ପିଲା। ଶୁଣ ତ। ସତେ ନା ଛାଡ଼ମି। ହେନ୍ତା ଯଦି କହିଲେ ଇନୁ ସିଧା ପଲାମି, କାଁ କରି ଇଟା ଆମର୍ ଘର୍, ମୋର୍ ଜାଗା। ମତେ ଡାକିଛ ଅଧା ରାତିକେ। ଏଁ? ମୁଇଁ ତୁମର କାମ କରବାର୍ ଲାଗି ଆଇଛେ, ମୋର୍ ଇଚ୍ଛା, ଯାହା ପଚରେଇ ପାରିଲି। ହେନ୍ତା।